ສຣີພາບປະຊາທິປະໄຕນີ້ ໄມ່ໄດ້ເກງກົວວ່າຈະຜິດ. ຮັບຄ້ຳປະກັນວ່າລັດຖະບານແຄນາດາເຂົາໃຫ້ສິດໃນການຕໍ່ສູ້, ເຂົາອອກອະນຸຍາດໃຫ້ຕັ້ງຂະບວນການຕໍ່ສູ້, ສິດທິທາງການເມືອງ, ສິດທິເສລີພາບໃນການປາກເວົ້າຂີດຂຽນ, ສິດທິທາງກົດໝາຍ, ສິດທິທາງການດຳລົງຢູ່, ສິດທິທາງມະນຸດສະທຳ ມີໝົດ. ເຂົາໃຫ້ອະນຸຍາດ. ຂ້າພະເຈົ້າເຄີຍໄປພົບນາຍົກ, ຂ້າພະເຈົ້າເຄີຍໄປພົບລັດຖະມົນຕີ, ຂ້າພະເຈົ້າເຄີຍໄປພົບລັດຖະມົນຕີຕ່າງປະເທດ, ຂ້າພະເຈົ້າໄດ້ເຄີຍຮັບການສະໜັບສະໜູນຈາກລັດຖະມົນຕີຕ່າງປະເທດ. ນີ້ ເຂົາວ່າຊອບທຳ, ເຂົາວ່າເລການ ຖືກຕ້ອງຕາມກົດໝາຍ. ຊອບທຳຂອງສິດທິພົນລະເມືອງ ຕ້ອງທຳໜ້າທີ່ຢ່າງຊື່ສັດ ຕົງໄປຕົງມາ. ສະບາຍດີວັນທິງທຸນໂນ ມັນຕົງໄປຕົງມາ. ປົກປັກຮັກສາສິດໂຕເອງ ຄືທຳໜ້າທີ່ພົນລະເມືອງດີ ພີ່ນ້ອງ. ໄປຮັບໃຊ້ຜະເດັດການຄອມມິວນິດ ອັນນັ້ນຄືສະປາຍ, ອັນນັ້ນຄືທໍລະຍົດ, ອັນນັ້ນຄືຫັກຫຼັງ, ອັນນັ້ນຄືບິດເບືອນ, ອັນນັ້ນຄືຫຼອກລວງເຈົ້າໜ້າທີ່ບ້ານເມືອງເຂົາ. ເຂົາໃຫ້ເຈົ້າໜີຕາຍມາແລ້ວ, ເຂົາຄຸ້ມຄອງເຈົ້າແລ້ວ, ເຈົ້າມາເຈົ້າລະເມີດສິດ, ເຈົ້າລະເມີດສິດຄົນອື່ນ, ເຈົ້າບໍ່ເຄົາລົບຫຼັກການ, ເຈົ້າທໍລະລາດ, ເຈົ້າທໍລະຍົດ. ເຫັນບໍ່? ອາເມລິກາເຂົາກໍເຂົ້າມາບ້ານເຂົາ. ດຽວນີ້ອາເມລິກາມີບັນຫາເລື່ອງເຣຊິເດັນ, ຜູ້ໃດມາຢູ່ດົນ ໄດ້ເຣຊິເດັນແລ້ວບໍ່ເອົາສັນຊາດ ມີບັນຫາ. ຜູ້ໃດມີເຣຊິເດັນໄປເມືອງລາວຢູ່ 6 ເດືອນ ກັບຄືນມາມີບັນຫາ. ໃນລັດຖະບານທຣຳນີ້ ວຸ່ນວາຍກັນໄປເບິດທົ່ວອາເມລິກາ. ດຽວນີ້ພີ່ນ້ອງເບິ່ງເອົາ. ເວລາຈະດີຟາຍອະໄລກໍແລ້ວແຕ່ ຍັງໄງມັນກໍຢູ່ທີ່ຄົນຄົນນັ້ນໃຫ້ຄວາມໝາຍ. ຄົນມັນໄມ່ມີຄິດຕົງກັນ ອັນນີ້ອັບທູຢູເລີຍ. ເຮົາໄມ່ໄດ້ຕ້ອງການໃຫ້ເຂົາຄິດຕົງເຮົານະ, ແຕ່ເຮົາກໍປົກປ້ອງສິດເຮົານະ. ຄຸນໄມ່ມີສິດທີ່ຈະວ່າເຮົາເປັນຫົວຄວາຍ. ຄຸນໄມ່ມີສິດຈະລະເມີດສິດທິສ່ວນຕົວບຸກຄົນ. ຄຸນໄມ່ມີສິດຈະໄປຂົ່ມຂູ່ຄົນຂ້າມປະເທດນະ. ຖາມວ່າເຈົ້າໄປຂົ່ມຂູ່ເຂົາຂ້າມປະເທດ, ເຈົ້າເປັນພົນລະເມືອງອາເມລິກາ, ເຈົ້າໄມ່ມີສິດ, ໄມ່ມີສິດແນ່ໆ. ເຫັນບໍ່ລະ? ໃຫ້ຕົວຢ່າງ ພວກທີ່ມັນກະທຳນັ້ນນະ ມັນລະເມີດສິດທິຄົນແລ້ວນະ. ຂົ່ມຂູ່ດ້ານອາວຸດ, ຂົ່ມຂູ່ດ້ານການເມືອງ, ຂົ່ມຂູ່ຈະທຳລາຍພໍ່ແມ່ຂອງເຂົາ. ເຈົ້າເປັນໃຄ? ເຈົ້າເປັນພົນລະເມືອງອາເມລິກາ, ເຈົ້ານັບຖືກົດໝາຍໄໝ? ເຈົ້າເປັນພົນລະເມືອງແຄນາດາ, ເຈົ້າກ່າວຮ້າຍປ້າຍສີຄົນໂດຍໄມ່ມີຄວາມຈິງ, ແຕກເສກສັນປັ້ນແຕ່ງຂຶ້ນມາ, ມັນກໍຜິດກົດໝາຍທັງໝົດ. ເຫັນໄໝ? ໃຫ້ສອນກົດໝາຍໄໝ? ກົດໝາຍແຄນາດາ, ກົດໝາຍອາເມລິການີ້ ເຂົາຄຸ້ມຄອງສິດທິສ່ວນບຸກຄົນ. ເຂົາປົກປ້ອງສິດທິສ່ວນບຸກຄົນ, ໄມ່ໃຫ້ມີໃຄນາບຂູ່, ໝິ່ນປະໝາດ, ດູຖູກ, ຢຽດຫຍາມ. ເຂົາເປີດສິດເສລີທາງການເມືອງໃຫ້ພູດກັບລັດຖະບານ, ມີສິດ, ແຕ່ໄມ່ໃຊ່ສ່ວນບຸກຄົນນະ. ເຂົາປົກປ້ອງສິດສ່ວນບຸກຄົນ ຫຼືວ່າ private life ຊີວິດສ່ວນຕົວບຸກຄົນ ຫ້າມລະເມີດ. ໜັກທີ່ສຸດນະ, ໄມ່ເລື່ອງທຳມະດານະ, ຮຽນຮູ້ກັນໄວ້ບ້າງ. ຂະໜາດຂ້າງບ້ານນີ້ນະ ນິດດຽວກໍໄມ່ໄດ້. ຜິດເຂົາ, ໄປຢຽບຫຍ້າເຂົາກໍຜິດ. ຖ້າຈະໄປຢຽບນີ້ ຂໍອະນຸຍາດກ່ອນ, ເຂົາບໍ່ໃຫ້ກໍຢຽບບໍ່ໄດ້. ເຫັນບໍ່? ຕ້ອງໄດ້ເຄົາລົບເຂົາໄດ໋. ຕົ້ນໄມ້ສ່ຳແຂນນີ້ນະ, ເຈົ້າໄປຕັດຂອງເຂົານະ ຕິດຄຸກ. ຮາວຂາໄມ້ເປັນໝື່ນພຸ້ນ. ຂະໜາດໄມ້ເຈົ້າກໍຍັງຕັດບໍ່ໄດ້ເດ້. ອັນນີ້ເຂົາຮ້ອງວ່າກົດໝາຍ la loi, it's the law ພີ່ນ້ອງ. ແມ່ນບໍ່? ພໍເຂົ້າໃຈແລ້ວບໍ່ພີ່ນ້ອງບາດນີ້? ເຫດຜົນທີ່ຂ້າພະເຈົ້າໜີມານີ້ນະ ເປັນເຫດຜົນລວມທັງໝົດຂອງມວນມະນຸດ ໜີມາເພື່ອຝັກໃຝ່ຫາຄວາມຈິງ, ໜີມາເພື່ອຝັກໃຝ່ສິດທິ, ປົກປ້ອງສິດທິຕົວເອງ, ໜີມາເພື່ອເອົາຊີວິດລອດ. ນີ້ ມາເພິ່ງພາປະເທດອື່ນ, ເພິ່ງພາປະເທດທີ່ໃຫ້ພັກພິງ ຢ່າງປະເທດອາເມລິກາ, ຄານາດາ. ຖ້າເຈົ້າໄປທໍລະຍົດເຂົາ, ທຳໃຫ້ເຂົາເຈັບປວດ, ດູຖູກຢຽດຫຍາມເຂົາ, ກໍ່ຄວາມວຸ່ນວາຍໃນປະເທດເຂົາ, ເຂົາກໍລົງໂທດ ເໝືອນດັ່ງອີຕາຖ້ຳກຳລັງລົງຢູ່ທຸກວັນນີ້ແຫຼະ. ມັນກຳລັງເຈີແລ້ວ, ວຸ່ນວາຍກັນແລ້ວ. ເພາະພວກທ່ານໄມ່ເຄົາລົບສິດເຂົາ. ເຈົ້າຂອງປະເທດເຂົາກໍມີສິດ. ຢ່າລືມນະ Patriot Act ທີ່ເຂົາກຳລັງອອກຄູ່ມື້ນີ້ ກົດໝາຍນັ້ນ. ເຈົ້າຊິປະທ້ວງກໍປະທ້ວງ, ເຂົາເອົາທະຫານລົງມາແລ້ວ. ເຈົ້າຢາກເກີດເສິກ, ເຈົ້າກໍຈັບອາວຸດສູ້ເຂົາ. ໃນບ້ານເຂົາໄດ້ແຫຼະ, ປະເທດເຂົາໄດ້ແຫຼະ. ເຈົ້າບໍ່ມັກ, ເຈົ້າກໍກັບຄືນໄປລາວ. ງ່າຍໆເນາະ. ເອົາລະ, ມື້ນີ້ຂອບອົກຂອບໃຈທີ່ເຂົ້າມາຮັບຟັງຮັບຊົມການອະທິບາຍ, ການຊີ້ແຈງຂອງຂ້າພະເຈົ້າ. ບໍ່ໄດ້ເວົ້າເລື່ອງຢູເຄຣນ, ບໍ່ໄດ້ເວົ້າເລື່ອງອາເມລິກາ, ບໍ່ໄດ້ເວົ້າເລື່ອງຕ່າງໆ. ມື້ນີ້ຂໍເວົ້າເລື່ອງເຫດຜົນສາກ່ອນ. ນີ້ແຫຼະຄັບ ຄຳພູດຄົນເຮົາ ມັນເປັນເຮົາຕະຫຼອດ. ແມ່ນ ຕ້ອງປົກປ້ອງເດ້. ເຮົາມີສິດໃນການປົກປ້ອງເດ້, ເຮົາມີສິດໃນການຊີ້ແຈງ. ຖ້າຊີ້ແຈງແລ້ວຍັງບໍ່ຢຸດ, ຍັງບໍ່ເຊົາ, ມັນກໍຈຳເປັນອອກກົດໝາຍ, ມັນກໍຈຳເປັນເຖິງກົດໝາຍບ້ານເມືອງໃຫ້ເຂົາຕັດສິນວ່າຜິດຫຼືຖືກ. ແມ່ນບໍ່ລິດ? ຂ້າພະເຈົ້າເຄີຍປົກປ້ອງສິດຂອງຂ້າພະເຈົ້າແລ້ວ. ສຸດທ້າຍມັນກໍຊະນະ, ກໍປົກປ້ອງສິດ. ນີ້ ຄັນເຮົາມີຫຼັກຖານ, ຄັນເຮົາມີຫຼັກໝັ້ນ, ຄັນເຮົາມີຄວາມຍຸຕິທຳ, ເດີນຕາມຄວາມຖືກຕ້ອງນະ, ມັນກໍຊະນະເນາະ. ຂອບອົກຂອບໃຈພີ່ນ້ອງຜູ້ຟັງຜູ້ຊົມທຸກທ່ານ. ລາຕີສະຫວັດ, ພົບກັນມື້ອື່ນຈະເວົ້າເລື່ອງການເມືອງເນາະ. ມື້ນີ້ເວົ້າວ່າເຮົາໜີຈາກໂຈນ, ໜີຈາກມານ, ໜີຈາກຜີມານຊາຕານທີ່ມັນທຳລາຍຂ້າລ້າງຄົນລາວດ້ວຍກັນ. ຂ້າພະເຈົ້າກໍຈຳເປັນຕ້ອງໜີ, ຕ້ອງໜີກ່ອນ. ຕາຍໄປແລ້ວສາມຄົນຍັງຊິຢູ່ຕໍ່ໄປວະ? ມັນກໍໝົດທາງແລ້ວ, ມັນຕັນທາງແລ້ວເດ້. ເຫັນບໍ່ລະ? Good night. ລາຕີສະຫວັດ. Bonne nuit, bon après-midi. See you tomorrow. À demain. Au revoir. Good night. Bye bye. ລາຕີສະຫວັດຄັບ. ຂອບພະຄຸນມາກຄັບ. ພົບກັນໃໝ່ຄັບ.